ດອນ ครับ คนลาวอะที่มาอยู่ประเทศไทยอะเดินตลาดอะไรบ้าง ส่วนมากเลยจะไปตลาดลาวที่บางบอนครับผม เพราะว่าอาหารลาวเยอะมาก ใครที่เคยไปตลาดลาวคอมเมนต์เข้ามาหน่อยนะครับ คอมเมนต์มาเลยครับ ใครที่เพิ่งมาถึงประเทศไทยอย่าลืมไปเที่ยวตลาดลาวนะครับ ຢ່າລືມເດີ. ຕື່ນເຊົ້າມາມື້ນີ້ກໍເປັນມື້ຂອງວັນອາທິດທຸກຄົນ. ມື້ນີ້ບ່າວດອນກໍຊິພາທຸກຄົນມາຍ່າງເລາະຕະຫຼາດລາວ ມາເບິ່ງວ່າຊິຂາຍຫຍັງແດ່. ຄືເກົ່າທຸກຄົນເດີ ຢູ່ຕະຫຼາດລາວນີ້ຂອງກິນອາຫານບ້ານເຮົາຫຼາຍໆເນາະ ໃຜທີ່ຢາກມາກໍມາໄດ້ເດີທຸກຄົນ. ເບິ່ງເຫັດໄຂ່ນີ້ເປັນຕາແຊບ ເປັນຕາແຊບເນາະ ໄປຈີ່ຈ້ຳແຈ່ວນີ້ຄັກຂະໜາດ. ສຳລັບໃຜທີ່ຢາກມາເລາະຊື້ເຄື່ອງກໍມາໄດ້ເດີທຸກຄົນເດີ ຕະຫຼາດລາວບາງບອນເນາະ. ຕະຫຼາດນີ້ຈະເປີດສະເພາະວັນອາທິດເດີ ໃຜທີ່ຢາກມາເດີ ບໍ່ຕ້ອງມາມື້ວັນອື່ນເນາະ ຕ້ອງມາເປັນວັນອາທິດເທົ່ານັ້ນທຸກຄົນ. ເບິ່ງຄົນຄວາມມາຫຼາຍ ເບິ່ງແມ່ຫັ້ນ ຄົນປານບຸນທາດຫຼວງພີ່ນ້ອງ. ຈັກພາກັນມາແຕ່ໃສແຕ່ເຊົ້າພີ່ນ້ອງ ໄປໃສກໍມີແຕ່ຄົນບ້ານເຮົາເນາະ ຢູ່ພີ້ເນາະ. ເຮົາແຫຼະທີ່ມາເລາະຕະຫຼາດທຸກຄົນ ມາແຕ່ເຊົ້າເລີຍ ເພາະວ່າຕະຫຼາດນີ້ເພິ່ນເປີດແຕ່ເຊົ້າ. ອັນນີ້ໝົກອີ່ຫຍັງແມ່ຄ້າ? ໝົກອີ່ຫຍັງນີ້ນະ? ໝົກປາຊິວຄ່ະ. ໝົກປາຊິວອ່າວບໍ? 10 ບາດ 10 ບາດອີ່ຫຼີບໍ? ຄືຖືກແທ້. ອຸດໜູນເພິ່ນແດ່ເດີພີ່ນ້ອງເດີ ໃຜທີ່ໄດ້ມາຮ້ານນີ້ກໍມາອຸດໜູນເພິ່ນແດ່. ມີແຕ່ແນວຖືກໆເນາະ 80 ບາດ ຈານໜຶ່ງ 80 ບາດທຸກຄົນ. ເອົາໄປຂົ້ວ ໄປເຮັດແຈ່ວແຊບ. ປາໜໍ່ໄມ້ນີ້ຈະມັນໃຫຍ່ຄັກເບິ່ງແມ ກຳລັງງາມ. ສະບາຍດີ ມີແຕ່ຄົນບ້ານເຮົາແຖວນີ້ທຸກຄົນ. ໄວ້ທຸກຄົນເນາະ ໃຜທີ່ຢາກມາເລາະຕະຫຼາດນີ້ ມີຫຼາຍໆຄົນທີ່ຖາມມາວ່າ ບ່າວດອນ ຕະຫຼາດລາວນີ້ ຈະໄປຕະຫຼາດລາວໄດ້ເນາະ ເພາະວ່າຢູ່ໃນກຸງເທບມັນກໍມີຕະຫຼາດລາວຫຼາຍຕະຫຼາດເນາະ. ອັນນີ້ຄືຕະຫຼາດລາວບາງບອນເດີທຸກຄົນເດີ ຢູ່ທີ່ຕະຫຼາດລາວບາງບອນ ຈະເປີດສະເພາະວັນອາທິດເທົ່ານັ້ນເນາະ. ໃຜທີ່ວ່າຢາກມາຊື້ອາຫານການກິນອີ່ຫຍັງຕ່າງໆ ຕ້ອງມາເປັນວັນອາທິດທຸກຄົນ ມາວັນອື່ນບໍ່ມີເດ້ ເພິ່ນບໍ່ໄດ້ເປີດເນາະ. ມາວັນອາທິດມີແນ່ນອນ. ນີ້ຂໍຈົບໄປເທົ່ານີ້ກ່ອນ.